རྗེ་བཙུན་མི་ལ་རས་པའི་འཁྲུངས་ཡུལ་ལི་ངོ་སྤྲོད་ཅིག་ཞུས་ན། ད་འི་ཁང་ཤུལ་བོ་ཏེ་ནེ་ཨ་མ་མྱང་ཚ་དཀར་རྒྱན་ནི་རྗེ་བཙུན་མི་ལ་རས་པའི་ཡུམ་མྱང་ཚ་དཀར་རྒྱན་ནི་ཁང་ཤུལ་ཏེ་བོ་བཞུགས་སེ་ནོག་ཡ་ལེ། ཏེ་ནེ་ཨ་གི་རིའི་གདན་ནེ་དར་ལྕོག་ཞིག་བཏགས་ཏེ་རྒྱག་པ། ཏེའི་དར་ལྕོག་གོ་ས་ཏེ་ནེ་ཡབ་མི་ལ་ཤེས་རབ་རྒྱལ་མཚན་ཁོང་ཏེ་ནེ་ཞིང་ང་གཤེགས་ཏེ་སྟིང་ནེ་ཁོང་ངི་སྐུ་གདུང་བོར་ས་ཏེ་བོ་ཨིན་ཅེས་འདུག། ཏེ་ནེ་ཡང་བོ་ཇོ་བོ་གི་ཏེ་བྲག་གི་མདུན་ནེ་ཏེ་ནེ་རྗེ་བཙུན་མི་ལ་རས་པ་གོ་མ་སྐུ་མཚམས་མ་བཞུགས་སེ་ཁོང་རང་ཁང་པའི་རྒྱབ་ཤིག་ག་ཏེ་ནེ་བྲག་ཕུག་ཞིག་ཡོད་གསུངས་འདུག། འོ་ཏེ་བྲག་ཕུག་པོ་ཏེ་བཞུགས་སེ་ནོག། ཏེ་ནེ་ཏེ་ནེ་ཨ་ཁུ་འོ་ནེ་ཏེ་ནེ་ཁང་པ་ཁང་ཤུལ་བོ་འོ་ཏེ་བོ་ཨིན་ནོག། ཏེ་ནེ་འི་ལུང་པ་བོ་ཏེ་ནེ་རྗེ་བཙུན་མི་ལ་རས་པའི་མཐུ་བཏང་ས་ལུང་པ་ཞིག་ན་བཞུགས་ཏེ་ཏེ་ནེ་མཐུ་སལ་རྒྱག་པ་ཏེ་ལུང་པ་བོ་ཨིན་ནོག། ཏེ་ནེ་འི་ཞིང་པོ་ཏེ་ནེ་ཨ་མ་མྱང་ཚ་དཀར་རྒྱན་ནི་ཞིང་ཨིན་ནོག། ཏེ་ནེ་འི་ཞིང་བཙོངས་ཏེ་ཏེ་ནེ་ཏེ་རིན་ལ་རིན་པོ་ཏེ་ནེ་རྗེ་བཙུན་མི་ལ་སལ་ཏེ་མཐུ་ལ་བ་ལམ་བཅུག་རྒྱག་པ་ཏེ་ཞིང་པོ་ཨིན་ནོག། ཏེ་ནེ་འི་ཁང་ཤུལ་བོ་རྗེ་བཙུན་མི་ལ་རས་པ་ཁོང་རང་ཁང་པ་ཀ་བཞི་གདུང་བརྒྱད་ཟེར་ཁན་བོ་ཏེ་སེ་ཁང་ཤུལ་ཨིན་ནོག། ཏེ་ད་ཡང་མགོ་ནེ་ཡང་སྐྱར་ཅིག་ཞུས་ན་ད་འི་ཁང་ཤུལ་བོ་ཨ་མ་མྱང་ཚ་དཀར་རྒྱན་ནི་འི་རི་ཏེ་ཡབ་མི་ལ་ཤེས་རབ་རྒྱལ་མཚན་ནི་ཏེ་ནེ་སྐུ་གདུང་བོར་ས་འི་བྲག་ཕུག་བོ་ཏེ་ནེ་རྗེ་བཙུན་མི་ལ་རས་པ་གོ་མ་སྒོམ་རྒྱབ་ས་བྲག་ཕུག། ཏེ་ནེ་འི་ཁང་ཤུལ་བོ་ཨ་མ་མྱང་ཚ་དཀར་རྒྱན་ནི་ཁང་ཤུལ། ཏེ་ནེ་འི་ཁང་པ་བོ་རྗེ་བཙུན་མི་ལ་རས་པ་ཁོང་རང་ངི་ཁང་པ་ཀ་བཞི་གདུང་བརྒྱད། ཏེ་ནེ་ཏེ་ཁང་ཨ་བོ་ཇོ་བོའི་ཁང་ཤུལ་བོ་ཨ་ཁུ་བོ་ནི་ཁང་ཤུལ། འི་ལུང་པ་བོ་ཏེ་རྗེ་བཙུན་མི་ལ་རས་པ་ཁོང་རང་མཐུ་སལ་ས་མཐུ་བསྒྲུབས་ཏེ་ཏེ་ནེ་མཐུ་སལ་ས་ཏེ་ལུང་པ། ཏེ་ནེ་འི་ཞིང་བོ་ཏེ་ནེ་ཨ་མ་མྱང་ཚ་དཀར་རྒྱན་ནི་ཞིང་བཞུགས་སེ་རྒྱག། ད་ཉེ་ཞ་རྒྱལ་ལ་བཅོས་ཏེ་རྒྱལ་ལ་མཛད།